we are saving lot of time. थोड़ा सा ऑटोक्लेव वॉटोक्लेव, ये छोटे छोटे हिकअप्स के अलावा एनेस्थीसिया तो फर्स्ट क्लास। दोनों case back to back, कल भी back to back सारे केस एनेस्थीसिया की तरफ से मिलते थे। पहले हम एनेस्थीसिया के लिए बहुत वेट करते थे। फिर सेट भी इस बार अभी मैं कहूँगा जाके, ब्लड अभी सबसे होशियार, ये सारे काम आते हैं इसको, सर्जरी के अलावा भी हर चीज़ आती है। ये orthopaedic surgeon very competent. ये भी मैं तो कह रहा हूँ उनको मेरे हॉस्पिटल में चलो, जो है, वहाँ एक जरूरत है एक हमारे हॉस्पिटल में। ये मैं यहाँ ट्रेन कर दूँ एक दो लोगों को अपने जैसा। आज तक 200। लद्दाख भी आ सकता है। अभी थोड़ा वो ब्रेक है। लामा लोबजांग मोटुक जी, ये पिछले I think 20 साल से यहाँ कैंप लगा रहे हैं। मेरे को भी I think more than 15 years हो गए यहाँ आते हुए। बहुत ही अच्छा कैंप होता है, यहाँ के लोगों की बहुत हेल्प हो जाती है। इस रिमोटेस्ट एरिया में आना उनके लिए, फिर दिल्ली जाना उनके लिए बहुत मुश्किल होता है और उनको top class services यहाँ मिल जाती हैं। सबसे बड़ी बात, एम्स के लोग और भी डिफरेंट स्पेशलिटी के और भी हॉस्पिटल से जो आए हैं, यार, they are super expert. 2013 में एक आइडिया आया भाई, यहाँ हम आते थे, कैंप करके चले जाते थे। वो पेशेंट दिल्ली में ऑपरेट कराने आते थे, तो दिल्ली में कोई पेशेंट जाएगा, उसके साथ दो तीन लोग भी आएंगे, उनका आना जाना, एयर फेयर, ये सारा मिला के कई लाख लॉजिस्टिक, वहाँ रुकना खर्च हो जाया करता था। नी की कॉस्ट इतनी है ना, 70,000 रुपये, 80,000 रुपये है ना, 1 लाख रुपये या जैसा नी होता है, लेकिन लॉजिस्टिक में चार गुना ज़्यादा खर्चा हो जाता था। तो we decided हम यहीं आके किया करेंगे। So that was the revolution. आज हमारे 200 जॉइंट लद्दाख में हो गए हैं। So, sir, do you have, so do you find any reasons, particularly weather conditions or climatic conditions or high altitude for prevailing problems? Yes. Especially in probably osteoarthritis Ladakh में ज़्यादा है और there may be many, कई सारे रीज़न हो सकते हैं उसके। यहाँ का जो कल्चरल बैठने का तरीका है या फिर वो टेम्परेचर काफ़ी लो रहता है, कई बार वायरल इन्फेक्शन भी ऑस्टियोआर्थराइटिस को इनवाइट करते हैं, है ना? इन्फ्लेमेटरी आर्थराइटिस वो मिक्स होके osteoarthritis, it is like that. और डेफिनेटली यहाँ ऑस्टियोआर्थराइटिस प्लेन से ज़्यादा है। सर, ये ऑपरेशन अगर एक पेशेंट के लिए दिल्ली में करना होता है तो कितना कॉस्ट पड़ जाता है, ऑपरेशन कॉस्ट? दिल्ली में अगर करना होगा तो मान के चलो 4 लाख रुपए। एक ऑपरेशन का? हाँ, एक ऑपरेशन का मिनिमम अगर प्राइवेट में कराओगे तो आपका आएगा 5 लाख रुपए। अगर एम्स में कराओगे, वहाँ जाओगे, कॉस्ट इतना नहीं होगा, रूम लेके कराओगे तो वहाँ भी करीब करीब 2.5-3 लाख रुपए आएगा। तो अभी एसएनएम हॉस्पिटल में जिनका इलाज हुआ है, उनको कितना? उनको केवल जो प्रोस्थेसिस है उसी का कॉस्ट देना है और डिस्पोजेबल का जो logistic, it is all charity. Okay. ठीक है? और मैं अभी बेसिकली कुछ मेरे दिल के करीब कुछ प्रोजेक्ट है, जैसे कि मैंने प्रोफाइल चेंज किया, अपना प्रोफेशन चेंज किया, उसके बाद मैं जैसे कि एक हिमाचल के गांव में भी जाते हैं हम लोग अब ऑपरेट करने। ओके। तो it is all charity. और बहुत सा कई बार इम्प्लांट की भी पेशेंट के पास पैसा नहीं होता है, तो लामा जी, मोटुप जी, अशोका मिशन, फिर हम लोग सब मिलके उसको ऑर्गेनाइज कर देते हैं इस पैसे। शुरू शुरू में आपको परेशानी आई होगी पेशेंट को भरोसा जीतने के लिए? हाँ, ये बहुत बड़ी बात है, बिल्कुल। तो आपने शुरू कैसे में भरोसा जीता? नहीं, उस भरोसा सिंपल तरीका है, आप रिजल्ट दो। जी। जब जिनके बदले पहली बार हमने नौ किए थे दोरजी ने, तो नौ या 11 किए थे, बड़े मुश्किल से लोग तैयार हुए। अब लाइन लगती है, झगड़ा होता है पिछले 5 साल से, मेरा बदलो, मेरा बदलो, कुछ छूट ही जाते हैं हर साल। पिछली बार भी करीब more than 50 joints थे, हम 37 कर पाए थे। इस साल भी वही हो रहा है। इस साल मैंने अपना एक दिन का डे एक्सटेंड कर दिया है। मेरे को मंडे निकलना था, लेकिन पेशेंट ही नहीं ख़त्म हो रहे हैं। सर। रिजल्ट दो, पेशेंट चल रहे हैं, they are happy, वो बताते हैं, that is all. Sir, हमने सुना है कि आप रात देर तक भी ऑपरेशन यहाँ के हाँ, बिल्कुल। कई बार क्योंकि मरीज इतने होते हैं उनको करना है उसी टाइम में, लिमिटेड टाइम में, तो रात देर भी 1-1, 1:30, 2-2 बजे तक भी किया है। और उसमें मोरूप जी को सबसे ज़्यादा क्रेडिट जाता है, क्योंकि ये मेरे साथ जब मैं रुका हूँ तो इतना सीनियर आदमी भी मेरे साथ होता है, एनेस्थीसिया यही देते हैं। He is a very competent anesthetist. ये फॉलोअप कैसे होता है फिर उनका? आपने ऑपरेशन कर दिया। फॉलोअप दोरजी, जी, है ना, ये बहुत ही होशियार, सब वेल ट्रेंड हमारे ऑर्थोपेडिक सर्जन है। Dorji is a very competent surgeon. मैं अभी DC chief counsellor साहब को भी बताया, दोरजी हैं, फिर और भी दोरजी के कलीग हैं, वो फॉलो अप करते हैं और वहीं से हमारा व्हाट्सएप और फ़ोन के थ्रू पेशेंट कैसे चल रहे हैं, किसी को कोई प्रॉब्लम तो नहीं है, क्या करना है, ये चलता रहता है। और बहुत अच्छे रिजल्ट हैं, इसलिए अब इतने लोग आते हैं कराने के। सर, फ्यूचर में भी ऐसा चैरिटी का इंटेंशन है आपके लद्दाख में? जब तक दम है, जब दमखम है, जब करना है, ये छोड़ना नहीं है, डिपेंडिंग ऑन दमखम। बिल्कुल। सर, प्रिकॉशंस क्या ले सकते हैं सर, ऑपरेशन तक ना जाए तो आप हाँ, ये आइडेंटिफाई क्या बहुत ही बढ़िया क्वेश्चन है। उसके लिए basically life style, सबसे proper life style रखना सबसे बड़ा। वेट, नी की जैसे यहाँ प्रॉब्लम होती है, वेट, ओवर वेट नी का सबसे बड़ा दुश्मन होता है। अपने वेट को ठीक रखें। सेकंड, एक नी की मसिल होती है, कॉर्डिसेप्स मसिल, है ना? ओके। वो स्ट्रॉन्ग रहे, आपका कोर ग्रुप भी स्ट्रॉन्ग रहे और एक मॉडरेट एक्टिविटी आप करते रहें, है ना? अगर इन चीज़ों का ध्यान रखते हैं तो फिर काफ़ी हद तक आप नेचुरल नी के साथ ज़िंदगी बिता सकते हैं। Wait, moderate activity और एक स्टेज के बाद आपको लगता है कि नीचे मुझे पालथी मार के घुटना बदलने में मुश्किल होती है, चौकड़ी बैठने में, तो उस स्टेज पे वो अवॉइड कर देना चाहिए। ओके। वो फिर उसका जो घुटने की आर्थराइटिस की स्पीड बढ़ा देता है खराब होने की। Okay, okay. हिल काउंसिल इसमें आपको मदद करती है? हिल काउंसिल कुछ मदद हाँ, बिल्कुल। लामा लोबजांग सर, वो हिल काउंसिल भी उसमें सब लोग इन्वॉल्व होते हैं इसमें। तो as a Ashoka mission, hill council, Lama ji, Motup जी, वो सब शुरू से ये लोग कर रहे हैं, बिल्कुल। So what is your target, sir? How many you have completed? 200? हाँ, 200 today. Okay. Double century. And we are going to celebrate today. Okay. Sir का 200 joining. Okay, great, great. Okay, sir. ད་ན་ལའིན་ལ་དག་ས་ཚང་མ་ཅོ་ཅེས་སེམས་ཚང་མ་ནོག་ལ། ཨ་ཆ་ཆ། ད་ས་20 པེ་ཤེན་ཅིག་གི། ད་འདི་ན་ཚོ་རེ་ན་20 པེ་ཤེན་ཅིག་ད་འདི་ཚང་མ་ཅོ་ཅེས་སེམས་ནོག་डिफिकल्ट केस था हमारे लिए, थोड़ा हाइपरटेंशन बढ़ा, बड़ा complication, but we did it. अभी लेकर इसका तो था ना, ये हमारे एक स्टाफ का मामला है, दोनों बायलेटरल। ཌོག་ཊར་སཱབ་བཞུགས་སེ་ཡ་ས་རེ་སང་པོ་བྱང་ཐང་ཆུ་ཤུལ་ལ་ན། She is from Chushul sir, བྱང་ཐང་སེ་བྱང་ཐང་ཆུ་ཤུལ་ལ། ཉེ་རང་ཡུ་ཟ་ཏེ་ནང་ཡ་ལེ། སྟིང་ནེ་ཨའོ་ཟ་ད་ལ། ཅིག་ཡང་ཨི་ཀ་ཀོན་ཊེག་ཟ་ཏེ་ཡ་ལེ། ང་ཅག་སུ་ཞིག་ཏིས་ཏེ་ཧེ་ལེ། ཏེ་ནེ་ང་ཏང་སྟིང་ཅོ་ན་པུ་ར་ཐིག་ཆ་ན་ད་ཉེ་རང་། ཨ་བི་ལ་ན་ཡ་ཏོ་སུ་ནང་ང་ཅག་ཐུག་ཆུ་ལེ། ཨོ་ད་ཡོང་ལེ། ད་ན་ད་ས་མ་སྟིང་ནེ། ད་ད་ས་སེ། ཐིག་ར་ས་མ། Not sure all are deserving. हाँ सर। Vitamin D deficiency Osteoporotic lesion ཅིག་ཁོ་རང་། 29. जो हमने फर्स्ट केस में करवाया। ན་ཟོ་རི་སར་ཆི་ཡང་ར་ཏོ་ཤིན། ཀ་ས། ཡང་ཅིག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 ་ནོ་ཡང་ན་ཏུ་མི་ཡང་ཀེན་སར་རི་སར་ཆི་པོ་ཀེ་ཨིན་རང་ཀ་ཞིག་ཡོད། པོ་པོ་ཟལ་ཨེམ་སི་ནེ་ཇོས་ཏེ་ཏེ་ནེ་ཉེ་རང་ཡང་ཀོ་ཨོར་ཌི་ནེཊ་ཛད་དེ་སུ་ཡང་ཀེན་སར་ལ་མང་པོ་ཚང་མ་ལ་ཇུ་ལེ། ཏེ་ནེ་ངས་ཚང་མའི་སང་སྔུན་ལ་ད་ང་ཏང་ཨ་ཤོ་ཀ་མི་ཤན་ཊྲསཊ་ཀ་བོའི་ང་ཏང་དབུ་སྐྱོང་པོ་ཁེ་ཏེ་ན་ང་ཏང་མེ་བློ་བཟང་ལེ་བཞུགས་ཏེ་ནོག། ཏེ་ནེ་ཏེ་བོ་ནང་མཉམ་པོ་ང་ཏང་དེ་རིང་ང་ཏང་ཨི་ཀ་ཀ་མུ་ཊུ་བ་ང་ཏང་ཨ་ཤོ་ཀ་མི་ཤན་ནི་ཕྱོགས་ནེ་བཞུགས་ཏེ་ནོག། དག་ས་ཨིན་ན་ཟུག་ཨ་ཤོ་ཀ་མི་ཤན་ནི་ཕང་ཤ་ནིང་པོ་ཁེ་ཏེ་ན་ང་ཏང་ཀ་མུ་ཊུ་གཟིགས་སེ་ནང་ཨིན་ནོག། ཏེ་ནེ་ངས་ཚང་མའི་སང་སྔུན་ལ་ཁོང་ན་ཐུགས་རྗེ་ཆེ་ཟེར་ཀི་ངེ་ཞེ་ཨི་ནི་ཤི་ཨེཊ་ཛད་དེ་ངེ་ཞེ་བརྩོན་འགྲུས་ཛད་དེ་ཨི་ཨེམ་སི་ང་ཏང་ཌོག་ཊར་མཁས་པ་འོ་ནེ་ཊིམ་ཅིག་མ་ནེ་དེ་རིང་སང་ལོ་མང་པོ་ནེ་ཕར་ལ་ང་ཏང་ལེ་ཡ་ཁྱོངས་ཏེ་ཏེ་ནེ་ཨིན་ནེ་ཀ་ང་ཏང་སར་ཇི་རི་ཛད་དེ་ང་ཏང་ཨི་ཀ་མ་མང་པོ་མི་མང་ལ་ཕན་ཐོགས་སལ་ལེ་ནང་ཨིན་ནོག། ཏེ་ནེ་ཨི་ང་ཏང་ཨི་ཀེམ་པེན་བོ་ཨི་ང་ཏང་ཨེམ་སི་ནེ་ཁྱོངས་ཅེས་སི་ཌོག་ཊར་གུན་ནི་ཀ་ཁྱོངས་ཏེ་ཨི་ཀ་ང་ཏང་ཨི་ཀེམ་པེན་ཊུལ་ཅེས་པོ་ང་ཏང་ལ་དྭགས་རང་སྐྱོང་ཚོགས་པའང་ཨི་ནང་ཁུག་ག་ཨ་ཤོ་ཀ་མི་ཤན་ཊྲསཊ་ནང་མཉམ་པོ་མཐུན་ཏེ་ཏེ་ནེ་ང་ཏང་ཟུང་འབྲེལ་ལེ་ནང་ཁུག་ག་དག་ས་ཨི་ཙོགས་ཀེམ་པེན་གུན་ང་ཏང་བུད་ཀ་ནེ་ལོ་མང་པོ་ཞིག་ནེ་ཕར་ལ་ཧྲུལ་ལེ་ནང་ནོག། ཏེ་ནེ་བདེན་པ་རང་ཅི་ཟེར་ན་གོ་མ་རང་ཨི་ཀ་ང་ཏང་ཨི་ཨ་ཤོ་ཀ་མི་ཤན་ཊྲསཊ་ཏེ་ཐུ་རུ་ཨི་ཀ་ང་ཏང་ཌོག་ཊར་གུན་ཁྱོངས་ཙ་ནེ་ཨི་ཀ་ཨིན་ན་ཟུག་གི་ང་ཏང་ཌོག་ཊར་གུན་ནི་པེ་ཤེནཊ་གུན་ན་གཟིགས་ཤེས་ཤིག་མ་ནེ་ཨིན་ནེ་ཀ་སར་ཇི་རི་གུན་པར་ཕོརམ་མ་ཛད་ད་ཨིན་པིན། ཏེ་ནེ་ཨི་ཀ་ནེ་མ་གར་པེ་ཤེནཊ་གུན་ལྡི་ལི་ཡ་མ་ལབ་ཁ་ཅིག་ང་ཏང་ཨི་ཀ་ཉན་ཅེས་མེད་ཁན་གུན་ལྡི་ལི་ཡ་བོད་ཀྱག། མ་གར་ལྡི་ལི་ཡ་ང་ཏང་མང་ཆེ་ནད་པ་གུན་ཁེ་ཏེ་ན་ང་ཏང་ངལ་བ་ཅན་གུན་ཡོང་དུག། མ་སྐྱོགས་ཁན་གུན་ཡོང་དུག། ཏེ་ནེ་ཁོང་ན་ལྡི་ལི་ཡ་ཁེ་ཏེ་ཏེ་ཀ་ཁར་ཆ་མ་མང་པོ་ཞིག་ཆ་རུག། ཏེ་ནེ་ཙམ་ཞིག་སར་ཇི་རི་ནང་ང་འགྲོ་སོང་བུད་ད་ཏེ་སང་མང་ང་འོ་ཁེ་ཏེ་ན་ང་ཏང་ཨ་ཀ་སྐྱོད་ཅེས་ནང་ཨ་ཀ་དུག་ཅེས་ནང་ཨ་ཀ་འགྲུལ་ཅེས་ནང་ཏེ་ཙོགས་གུན་ནི་ན་འགྲོ་སོང་མང་པོ་ཆ་རུག་ཟེར་ཅེས་པོ་ནང་ངེ་ན་ཁུར་ཏེ་ཏེ་ནེ་ཡང་ང་ཏང་ཨ་ཤོ་ཀ་མི་ཤན་ཊྲསཊ་ནང་ང་ཏང་མེ་བློ་བཟང་ཙོགས་པའི་ང་ཏང་ཀ་མུ་ཊུབ་ལེ་ནང་ཏེ་ནེ་ང་ཏང་ཏེ་ཙ་ནེ་ང་ཏང་ཀའུན་སིལ་ལེ་དབུ་སྐྱོང་གུན་ཚང་མ་བཞུགས་ཏེ་ཏེ་ནེ་ང་ཏང་ལེ་ཡ་ང་ཏང་ཌོག་ཊར་གུན་ཁོ་རང་གུན་ན་སྐྱོད་ཞུས་ཏེ་ཀ་ཏེ་ནེ་ཨིན་ནེ་ཀ་ང་ཏང་སར་ཇི་རི་རིགས་པར་ཕོརམ་ཛད་ན་ཏེ་ནེ་བདེན་པ་མི་མང་ས་མ་ཧྲན་ཏེ་ཕན་ཐོགས་ཐོབ་བོག་ཟེར་ཁན་བོ་ནང་ངེ་ན་གོ་ཏེ་ཏེ་ནེ་ཨི་ཙོགས་ཕྱག་ལས་གུན་དེ་རིང་ཨི་ཀ་འགོ་འཛུགས་སོང་སྟེ་ནོག། ཨེ་ལོ་ཁ་ཅིག་ནེ་ཕར་ལ་ཨིན་ན་ཙོགས་ལ་འགྲུལ་ལེ་ནེ་ནོག། འོ་ཏེ་ནང་མཉམ་པོ་མཉམ་པོ་ངས་ཨིན་ན་ང་ཏང་ཨེམ་སི་ང་ཏང་ཌོག་ཊར་གུན་ནང་མ་ཧྲན་ཏེ་ཐུགས་རྗེ་ཆེ་ཟེར། ཅི་ཟེར་ན་བདེན་པ་རང་ལ་དྭགས་ཙོགས་ཐག་རིང་ཡུལ་གུན་ནི་ནང་ང་ཕྱག་ལས་ཛད་ཅེས་སི་ཁོང་ན་ཏེ་འདོད་པ་བོ་དུག། ཁོང་ན་ཏེ་མ་ནེ་སྙིང་བཏང་སྟེ་ལ་དྭགས་སི་མི་མང་གུན་ན་མ་ནེ་ཙམ་ཞིག་ང་ཏང་ཞབས་ཕྱི་ཞུ་དགོས་ནང་ཞུ་ཅན་ཟེར་ཁན་གུན་ཁོང་ཅི་དུག། ཏེ་ནེ་དག་ས་ང་ཏང་ཨི་ཀ་ཁ་ཐོག་ང་ཡ་ང་ཏང་ཨི་ཨེམ་སི་ཌོག་ཊར་དྲུག་བདུན་ནི་ཊིམ་ཡོད་དེ་ནོག། ཏེ་ནང་ང་ཏང་ཌོག་ཊར་ཅན་དྲ་ཤེ་ཁར་ཡ་དབ་ནང་ཌོག་ཊར་ནི་པུན་ནང་ཏེ་ནེ་ཁོང་ནི་བ་ཀི་ཊིམ་གུན་ནོག། ཏེ་ནེ་ཁོང་ན་དག་ས་ང་ཞེ་སྤེ་ར་སལ་ཏེ་ན་ཁོང་ན་ཏེ་ན་ཟེར་དུག་ཀི་མ་ནེ་ དག་ས་ཚུགས་པ་ཏག་རི་བན་200ང་ཏང་ཇོའིནཊ་རི་པི་ལེས་མེནཊ་མཛད་ཚར་ཟེར་ནོག་ཡ་ལེ། ཏེ་ནང་ང་ཏང་ནིས་ནང་ནི་ཡོང་འགྲོ་ང་ཏང་པིག་མོ་ནང་ང་ཏང་ཨི་ཧིབ་རི་པི་ལེས་མེནཊ་གུན་མང་ཆ་རིག་མཛད་དེ་ནོག། ཏེ་ནེ་ཏེ་གུན་ཚང་མ་ཏག་རི་བན་200ཁོང་ནེ་མཛད་ཚར་ཏོག་ཡ་ལེ། ཏེ་ནེ་མདང་ཞག་པོ་གཉིས་པའི་ནང་ང་མ་ནེ་མཚན་ཚེ་རེ་མ་ནེ་ལས་ཅོ་ན་རག་པིན། མདང་མ་ནེ་མཚན་ནེ་ག་རི་10ཞིག་ཚུགས་པ་ཁོང་ནེ་ཕྱག་ལས་མཛད་ད་རག་པིན། ཏེ་ནེ་སྟིང་ནེ་ཡང་པེ་ཤན་ཨི་ཙམ་མང་པོ་ཅེས་པའི་མི་ཚར་ཅེས་པའི་ཀ་ནེ་ཏེ་ནེ་ཐོ་རེ་ཁོང་ཨིན་ན་ཟུག་གི་སྐྱོད་ཅེས་འདུག་པིན། མར་ཁོང་ནེ་དེ་རིང་དག་ས་ང་ཞ་ཏེ་ན་ལུག་ཁེལ་ཏང་རག་པིན་གི་ཐོ་རེ་འདུག་སྟེ་ཉན་མཁན་པོ་ང་ཏང་ཐོ་རེ་ཚར་ཆུག་སྟེ་མ་ནེ་ང་ཆ་མེད་ཟེར་མཁན་པོ། ད་རུང་ཨི་ཙམ་སར་ཇི་རི་མང་པོ་མཛད་དེ་སྟིང་ནེ་ཡང་མང་ང་ལ་འདུག། འོ་ཁོང་ནེ་ཏེ་ན་ཟེར་འདུག་གི་བདེན་པ་ལ་དྭགས་སི་ཕི་ཡ་ང་ཅི་ཅོ་གོས་ཟེར་ན་ཅོ་ཅེས་ཨིན། འོ་ཏེ་ནང་ནེ་ཡང་མང་ཆ་ཁོང་ནེ་ཏེ་ན་ཟེར་འདུག་པིན་གི་ཁོང་ནང་ཨི་ཨིན་སྤི་རེ་ཤན་པོ་ཁྱེར་ཏེ་ན་ང་ཏང་མེ་བློ་བཟང་ངུན་ནི་ང་ཏང་མ་ནེ་ཝོ་ལན་ཊི་ཡར་ལི་ལས་ཅོ་ཅེས་ངུན་གཟིགས་ཏེ་ཏེ་ཕི་ཡ་ཁོང་ནང་ཏེ་སྤོབས་པ་སྐྱེས་ཟེར་ཏེ་ཁོང་ནེ་ཞུ་རུག། སྐྱོད་པ་སང་ངས་ཚང་མ་ལ་ང་ཏང་ཨི་ཙོགས་ཀེམ་པེན་པའི་ནང་ང་ཐུགས་ཏེ་ཡོད་མཁན་ང་ཏང་མེ་བློ་བཟང་ཙོགས་ཏེ་ང་ཏང་ཀ་མོ་གྲུབ་ཙོགས་པའི་ཏེ་ནེ་ང་ཏང་ལོ་ཀལ་ཌོག་ཊར་ངུན་ནང་ཀའོ་ནི་དག་ས་ང་ཏང་ཨེམས་སི་ཌོག་ཊར་ངུན་ཉམ་པོ་བིལ་ཀུལ་མཚན་ཉིན་གཅིག་ཅོས་ཏེ་ང་ཏང་དག་ས་ཨི་སར་ཇི་རི་གུན་པར་ཕོརམ་ཅོ་ནེ་ནོག། ཀའོ་ན་ཨེ་ནེ་སི་ཐེ་ཤི་ཡ་ང་ཏང་ཌོག་ཊར་མོ་རུབ་ཨིན་ནོག། ཏེ་ན་ཙོགས་ལ་ཌོག་ཊར་རྡོ་རྗེ་ང་ཏང་ཨོར་ཐོ་པེ་ཌིག་ཏེ་ནེ་ཡང་ཌོག་ཊར་ནང་ང་ཏང་པེ་ར་མེ་ཌི་ཀལ་སི་ཊཱཕ་གུན་མང་པོ་ང་ཏང་ཚང་མའི་ཀོ་ཨོར་ཌི་ནེ་ཤན་ནི་ནང་ཨི་སར་ཇི་རི་གུན་པར་ཕོརམ་ཅོས་ཏེ་ཡང་བདེན་པ་ངལ་བ་ཅན་གུན་ན་ཀའོ་ན་པིག་མེ་ང་ཏང་སར་ཇི་རི་ཨིན་ན་ཟུག་གི་རི་པི་ལེས་མེནཊ་པོ་མ་ནེ་འགྲོ་སོང་ཉུང་ཅིག་མ་ནེ་མེད་ད་ནོག་ཡ་ལེ། མ་གར་ཕི་ལོག་ག་སོང་སྟེ་ཟད་མ་ཨིན་ན་སྐྱོགས་མ་སྐྱོགས་པ་སང་ཏེ་ཕི་ཡ་ང་ཏང་མ་ནེ་ཇ་ཝན་མང་པོ་འདུག། དག་ས་ཨིན་ན་མ་ནེ་སྐྱོ་མེད་སྤེ་ར་འདུག། མ་ནེ་དག་ས་མ་ནེ་ཚང་མའི་སང་ཡང་གེས་29 year old ཨིན་ལོ་ལེ། ཡ་ལོ་29མ་ནེ་ཆ་མི་རུག། ཏེ་ཙོགས་གུན་ན་ང་ཏང་པིག་མེ་ཨི་ཤུ་སོང་སྟེ་འགྲུལ་མ་ཨིན་ན་མ་ནེ་ཁང་པ་བཞུགས་མཁན་མང་པོ་འདུག། མ་གར་ད་ཨི་ཙོགས་དག་ས་ཨི་ཀ་ཕྱག་ལས་ཨི་ཀ་ཌོག་ཊར་གུན་སྐྱོད་དེ་ཨིན་ནེ་ཀ་སར་ཇི་རི་མཛད་ཅེས་པའི་ཀ་ནེ་བདེན་པ་རང་ང་ཏང་ངལ་བ་ཅན་ཉམ་ཆུང་གུན་ན་ང་ཏང་ཕན་ཐོགས་སོབ་སྟེ་འདུག། ཏེ་ནང་ན་ཐག་རིང་ནེ་ཐག་རིང་ནེ་ཡོངས་ཏེ་འདུག། བྱང་ཐང་ནེ་ཡོངས་ཏེ་འདུག། ང་ཏང་ཟངས་དཀར་ནེ་སྐྱོད་དེ་འདུག། ནུབ་ར་ནེ་སྐྱོད་དེ་ནོག། ཏེ་ན་ཙོགས་ལ་ཤ་མེ་ཇ་ག་ཐག་རིང་གུན་ནེ་སྐྱོད་དེ་ཨི་ཀ་ཚང་མ་ལ་ཕན་ཐོགས་ཐོབ་པའི་ནང་འདུག། ཏེ་ནེ་ངས་ལ་དྭགས་རང་སྐྱོང་ཚོགས་པའི་ལྡན་ནེ་ཀ་ལ་དྭགས་རང་སྐྱོང་ཚོགས་པའི་ང་ཏང་ཚབ་ཞུས་ཏེ་ཉམ་པོ་ཉམ་པོ་ལ་དྭགས་སི་མི་མང་སི་ཚབ་ཞུས་ཏེ་ང་དེ་རིང་ཨི་ཀ་ཡོང་ཅེས་སི་ངས་ཨི་ཟུག་པོ་རྒྱུ་མཚན་པོ་ཁྱེར་ཏེ་ན་ངས་གཅིག་ད་ང་ཏང་དག་ས་ཨེམས་ནེ་སྐྱོད་དེ་ཡོད་མཁན་ནི་ཌོག་ཊར་གུན་ན་ཐུགས་རྗེ་ཆེ་ཞུ་ལ་མཇལ་པིན། ཏེ་ནེ་ཉམ་པོ་ང་ཏང་ར་ཌོག་ཊར་གུན་ན་ཐུགས་རྗེ་ཆེ་ཞུ་ལ་མཇལ་པིན། ཏེ་ནེ་ང་ཏང་ཨ་ཤོ་ཀ་མི་ཤན་ཊྲསཊ་སི་ང་ཏང་ཀ་མོ་ཀྲུབ་ནང་ཁོང་ནེ་ཊིམ་གུན་ན་ཐུགས་རྗེ་ཆེ་ཞུ་ལ་མཇལ་པིན་གི་ཨི་སར་ཇི་རི་ཡོང་མ་ནེ་ཐང་སྤོ་ན་ཉམ་པོ་ཨིན་ན་མཛད་ཅེས་ཡང་ཐོ་རེ་ཡང་ཞག་པོ་ཅིག་སྐྱེད་ཅེས་པོ་ངེད་ཅག་ཚང་མ་ལ་མ་ཧྲན་ཏེ་ཐུགས་རྗེ་ཆེ་ཞུ་ལ་ང་ཨི་ཀ་མཇལ་ཏེ་ལེ་ཀ་ས་ཇུ། ཨ་ཤོ་ཀ་མི་ཤན་ནི་ཕྱོགས་ནེ་ཨི་ཧེལཐ་ཀེམཔ་པོ་ནང་ཏེ་ནེ་ཧེལཐ་ཀེར་རི་ཨི་ནི་ཤེ་ཊིབ་པོ་ནན་ཏེ་ད་ལོ་མ་མང་པོ་ཅིག་སོང་ཏེ་ནོག་ཡ་ལེ། ད་ཏེ་ནང་ནང་ལོ་25ཞིག་ནེ་མ་ནེ་ཀོན་ཊི་ནིའུ་སི་ལི་ང་ཏང་ལ་དྭགས་ལ་ཧེལཐ་ཀེམཔ་ཅིག་ཆེན་ཡོངས་ཏེ་ནོག་ལེ། ཏེ་ནང་ཀམ་སེ་ཀམ་ང་ཏང་All India Institute of Medical Sciences སི་ཀམ་སེ་ཀམ་20 25 20 25ཌོག་ཊར་རིགས་ལོ་ཆུང་སྐྱོད་དེ་ནོག་ཡ་ལེ། སོང་པ་སང་ད་ཏེ་ཙ་ནེ་ད་སྐྱོད་དེ་ཨི་རུ་ཙམ་ཞིག་ཉན་ནང་ད་ཀམ་སེ་ཀམ་5000 6000ཅིག་པེ་ཤེནཊ་གུན་གཟིགས་ས་ནོག་ལེ། ཏེ་ནེ་ཨི་ཀ་སར་ཇི་རི་ཅོ་ཉན་མཁན་གུན་ཨི་ཀ་ནེ་ཅོ་ནོག་ལེ། ཏེ་ནེ་ཀ་གུན་ཨི་ཀ་ཅོ་ཉན་ཅེས་ཅོ་ཏེ་ཚང་མ་ང་ཏང་ཨི་ཀ་ནེ་ཨེམས་ལ་རེ་ཕར་ཅོ་ནོག་ལེ། ད་སོང་པ་སང་ད་ཨི་ཨ་ཤོ་ཀ་མི་ཤན་ནི་ཨི་ནི་ཤེ་ཊིབ་པོ་པེ་ནང་ང་ཀོ་ལེ་བོ་རེ་ཤན་ནང་ད་མ་མང་པོ་ཡོངས་ཏེ་ནོག་པིས་ལེ་ལོ་20འི་ནང་ང་ལེ་ཡ་ལེ། ད་ཏེ་ནང་ང་Ladakh Autonomous Hill Development Council ཨིན་ནོག་ལེ། མ་ནེ་ང་ནེ་ཕར་ལ་མ་ལབ་རོགས་མཛད་དེ་ཡོད་དེ་ནོག་ཀེམཔ་གུན་མཛད་ཙ་ནེ་ཡ་ལེ། ད་ཏེ་ནང་ན་པིས་ལེ་ལོ་གཉིས་ནེ་ཕར་ལ་ཁོང་ནེ་ CEC སཱབ་ནང་ང་ནེ་ CEC སཱབ་གུན་ནེ་པུ་ར་རོགས་རམ་མང་སལ་ཏེ་ཡ་ལེ། ཅི་ཟེར་ན་ཨ་ཤོ་ཀ་མི་ཤན་ལྡི་ལི་ཙོགས་ཤིག་ན་ཧྲུལ་ཅེས་པོ་ང་ཏང་མ་དཀགས་པོ་ཆ་རུག། ཏེ་ནེ་ཀ་ཟུག་གི་ང་ཏང་ཨི་བོ་ཡང་ལེ་ཝལ་ཅིག་ག་ཁྱེར་ཨིན་བསམ་ན་ལེ། ཏེ་ནེ་ཚང་མ་ལོག་སྟེ་ཅོས་ཏེ་མ་ནེ་ཉན་ཅེས་ཨིན་ཏེ་མི་རུག་ཡ་ལེ། སོང་པ་སང་ཏེ་ནེ་ང་ཡ་རི་སེན་ལི་ཟླ་བ་གཅིག་སྔན་ལ་མར་ཆི་ནང་ཨིན་ནོག་ལེ། ཏེ་ནེ་ CEC སཱབ་ནང་ཡང་ལ་དྭགས་ནེ་མི་མ་མང་པོ་ཞིག་ཨ་ཀ་སྐྱོད་དེ་ང་ཡ་མི་ཊིང་ཆེན་མོ་ཞིག་སོང་ལེ། ད་ཏེ་ནང་ཚང་མ་ལོག་སྟེ་ང་ཏང་ཀོ་ལེ་བོ་རེ་ཤན་ནང་ཉམ་པོ་ཅོ་ན་ཀ་ཏོ་ཨི་བོ་ཡང་ལེ་ཝལ་ཅིག་ག་ཁྱེར་ཉན་ནོག་ཡ་ལེ། སོང་པ་ད་ཚང་མའི་སང་ཨ་ཟུག་ཅིག་ཅིག་པོ་ལེ་མག་ས་ཅིག་ཅིག་པོ་ཏེ་བོ་ཆ་རུག་པ་ལེ། ཨི་ཀ་ནེ་མི་མ་མང་པོ་ཞིག་ད་ཟུར་མོ་ཧྲན་ཏེ་ཡོངས་ཏེ་ད་ཀ་བོ་ལ་ཨི་ལ་ཨི་རུ་ཆ་ཉན་ཅེས་མེད་ལྡི་ལི་ཙོགས་སེ་མན་ན་ཏེ་གུན་ང་ཏང་ཨི་ཀ་ནེ་ལྡི་ལི་ཡ་ཁྱེར་ཅེས་ནོག་ཡ་ལེ། ད་ལྡི་ལི་ཡ་ཁྱེར་ཏེ་ན་ཡང་ལོ་ཇིས་ཊིག་ཇེ་སེ་ CEC སཱབ་བི་མོལ་ལ་ཛད་ལོ་ཇིས་ཊིག་གི་པྲོབ་ལེམ་ཨིན་ཏེ་ནོག་ཏེ་ཟུག་ཏེ་ཚང་མ་ཙམ་ཞིག་ག་རིབ་ཡོད་དེ་ག་རིབ་སྟབས་ཀྱི་ཚང་མ་ལ་ང་ཏང་ཨ་ཤོ་ཀ་མི་ཤན་ནང་ཇ་ག་ཞིག་དག་ས་བེ་སིག་ཨེ་ཀོ་མོ་ཌེ་ཤན་ཞིག་ཡོད་དེ་ནོག་ལེ། ཏེ་ཡོང་ཅེས་ཆ་ནེ་ཏུས་སི་ནང་ང་ཏང་ཚང་མའི་སཔོར་ཊ་ནང་ཉམ་པོ་ LHDC སཔོར་ཊ་ནང་ཉམ་པོ་ང་ཏང་ཨ་ཀ་མ་ཡང་མ་ནེ་ཁྲིག་ཁྲག་ཇ་ག་ཞིག་ཅོས་ཏེ་ཀོ་ཤིས་པོ་ཏེ་ན་ཨིན་ལེ། ཙམ་ཞིག་ཀེན་སར་ཡོད་དེ་རོབ་པོ་ཏེ་ན་བོར་ཉན་ཅེས་ཞིག་ད་ཀི་ཀེན་སར་ལ་ཀེར་བོ་མ་ཁག་ཅན་ཡོང་དུ་འདུག་ཡ་ལེ། ཡིའུ་ད་ཅིང་ད་ལོ་ང་ཏང་པེན་ཌེ་མིག་པོ་སོང་པ་སང་ཡ་ལེ། སོང་པ་སང་འཇིགས་པ་ཧྲན་ཏིག་འདུག་ཡ་ལེ། ཅིག་ད་ཨེམས་ནང་ཁོང་ནེ་རི་ལག་ཊེན་འདུག་གི་མི་ཌོག་ཊར་ཟོ་ཅིག་ 20 ཞིག་ 25 ཞིག་བཀལ་བཏང་ཅེས་པོ། གཉིས་པ་ལེ་ང་ཏང་ཡི་ཀ་མེ་ལ་ཙོགས་ལ་ག་ཆ་ནོག་ཡ་ལེ། ཀ་ཇ་ཀ་ཙན་ཡོད་དེ་ན་རེ་ཅིག་ཅིག་ཀ་ཡོངས་བཏང་ན་དེའོ་འཇིགས་པ་འདུག་བསམ་སྟེ་ང་ཏང་ད་ལོ་བོ་སི་རིབ་ཨིན་ན་ཨོར་ཐོ་པེ་ཌིག་པོ་མ་ནེ་མ་ཅོ་ནོག་ནི་རི་པི་ལེས་མེན་ཊ། ད་ནི་རི་པི་ལེས་མེན་ཊ་པོ་ང་ཏང་དེ་རིང་ 40 50 40 45 ཅིག་ཅོ་ཉན་ན་མ་མང་པོ་ནོག་པ་ལེ། ཞག་མ་གསུམ་བཞི་ནང་ལེ། སོང་པ་སང་ད་དེའོ་ཅང་མེད་ཀྱག་པ་ཡུ་ཡང་ཨོན་གོ་ཡིང་ཨིན་ནོག་ལེ། ཨིན་ན་དེ་རིང་ཁ་ཅིག་ལུས་ཆ་ན་ད་ཐོ་རེ་ཨབ་རིལ་ན་ཡང་ཁྱོངས་ཅེས་ནོག་ལེ། ཡང་ཁྱོངས་ཏེ་དེ་ཙ་ནེ་དག་ས་སི་སི་ས་བེ་མོལ་ལ་ཟ་ད་དག་ས་ཅི་ཆ་ནོག་ལེ། ཀ་བོ་ལག་གསུམ་བཞི་ཞིག་ཆ་འགྲོ་ལེ་དི་ལེ་ཁྱེར་ཏེ། དེ་བོ་ཨིན་ནེ་ཀ་དེ་ན་ 70 80 ཧཛར་ཞིག་ཀ་ཡི་ཀ་སོང་སྟེ་ནོག་ལེ། ད་ཐོ་རེ་ཡོང་ཅེས་ཆ་ནེ་དུས་ལ་དག་ས་ཁོང་ནེ་བ་ཇེཊ་ཅིག་བོ་དེ་མོལ་ལ་རག་ལེ། དེ་ན་ཨིམ་པི་ལན་ཊ་དེ་ཚང་མ་རོབ་པ་སལ་ཅེས་ཅིག་དེའོ་ཆ་ན་མ་ནེ་ 100% ཚང་མ་ལ་ཨིན་ན་འོ་ཀ་ལེབ་སྟེ་ཕི་རི་ཆ་ནོག་ལེ། ཀ་བོ་ 4 5 6 ལག་ཅིག་ཙོགས་ཤིག་ཆ་ཉན་ན་ནོག་ལེ། ནི་རི་པི་ལེས་མེན་ཊ་ཅིག་ཡོད་ཅིག་ཡ་གཉིས་ཡོད་ཅིག་གཉིས་ཡོད་ན་མ་ཆ་ནོག་ལག་ལྔ་དྲུག་ཙག་པ་ཆ་ཉན་འདུག་ཡ་ལེ། སོང་པ་སང་དེའོ་བིལ་ཀུལ་ད་ཡོང་ཅེས་ཆ་ནེ་དུས་ལ་ང་ཏང་དེའོ་ཕི་རི་ཆ་ཅེས་ནོག། སོང་པ་སང་ཡི་ཀོ་ལེ་བོ་རེ་ཤན་བོ་མ་ཟ་རུར་ཨིན་ཅེས་འདུག་ལེ། ཀོ་ལེ་བོ་རེ་ཤན་བོ་ཨིན་སི་ཊི་ཊུ་ཤན་ཆེན་མོ་ཞིག་ཅིག་ད་ LHDC ང་ཏང་ཨིན་ནོག་ལེ། Ladakh Autonomous Hill Development Council དེ་ནེ་ང་ཏང་ SNM ཧོས་པི་ཊལ་ཨིན་ནོག་ལེ། པུ་ར་མ་ནེ་དེ་རིང་ཚག་པ་ཁོང་ངི་པུ་ར་སཔོར་ཊ་མ་ཕུ་ལི་སཔོར་ཊ་རྒྱལ་ལ་སལ་ཏེ་ནོག་ལེ། དེ་ན་ཌོག་ཊརས་ཨིན་ཅིག་ད་དེ་ན་ནར་སིས་ཨིན་ཅིག་ཨེ་ཨེན་ཨེམ་ཨིན་ཅིག།